सावधान, आवश्यकता ठारु कम कथाबार्ता करंतु। जेते संभव निजकु शांत एवं नीरव रखिबा पई चेष्टा करंतु। आजिर ए दुनिया रे समस्ते एते शिक्षित जे आपण जेते भल कथा कुहंतु हेले सेमाने आपणंकर भल कथारु खराब अर्थ बाहर करिबाकु लागिबे। एहा ही निराट सत्य भावना। तेणु ए भावना को आपण सबुबेले हृदय रे रखंतु, नहले आपण जीवन रे अनेक कष्ट पाइबे। सब्सक्राइब करंतु एबे आम चैनल को, प्रेस करंतु बेल आइकन को, जहाद्वारा लेटेस्ट वीडियो नोटिफिकेशन आपण मानंकु सर्वप्रथमे मिलिजिबो। सिंह राशि व्यक्ति विशेष माने होई जंतु रेडी, कारण एबे भगवान श्री गणेश माँ लक्ष्मी को आशीर्वाद रु आगामी 15 दिन रे जदि आमे कहिबा तो 15 भयंकर खुशी खबर मिलिबाकु जाउछि। आपणक खुशीर स्थिति पूरा उज्ज्वलमय हेब। स्वयं देवी देवतांकर ए संकेत आसी सारिछि। आपणक कहि रखिबु भगवान श्री गणेश माँ लक्ष्मी आशीर्वाद रु आपणक पई ए आगामी 15 स्थिति विषय जदि कहिबा तो यह अत्यंत महत्वपूर्ण रहिबो एवं एहा आपणक पई बहुत ही भाग्यशाली मध्य सब्यस्त हेबो। भगवान श्री गणेश माता लक्ष्मी आशीर्वाद रु ए 15 बनुथुबा गजकेशरी योग, राजयोग, धनलक्ष्मी प्राप्ति योग एवं महालक्ष्मी योग रे जदि कहिबा तो ए 15 रे आपणकर किस्मत चमकिबाकु लागिबो। ए समय आपणक पई अत्यंत लाभकारी सब्यस्त हेबो। ए समय रे भगवान श्री गणेश माँ लक्ष्मी आशीर्वाद रु बहुत बड़ बड़ उपलब्धि, बड़ बड़ धन लाभ, बहुत बड़ बड़ सुख आपणक प्राप्त होबाकु जाउछि। कारण ए 15 रे ग्रह नक्षत्रंकर जे स्थिति रहिबो ता पूर्ण रूप रे आपणक पक्षरे जिबा पई जाउछि। ए समय रे आपणक भाग्यर उदय मध्य हेबो। ता सहित जदि कहिबा तो आपण वीडियो को पूरा लास्ट पर्यंत निहाती भाबरे देखंतु एवं वीडियो को लाइक करंतु। चैनल रे नुवा आसिले चैनल को बे सब्सक्राइब मध्य करंतु। ए वीडियो सिंह राशि व्यक्ति विशेषक पई बहुत ही महत्वपूर्ण हेबाकु जाउछि। तो भगवान श्री गणेश माँ लक्ष्मी सच्चा भक्त होइतिले वीडियो को लाइक करंतु। कमेंट बॉक्स रे जय श्री गणेश एवं जय माँ लक्ष्मी नाम अवश्य लेखंतु, जहाद्वारा माँ लक्ष्मी भगवान गणेशंकर कृपा आपणकु मिलिबो। आसंतु जानिबा आपणक पई किपरि रहिबो भगवान श्री गणेश माता लक्ष्मी आशीर्वाद रु आगामी ए 15 स्थिति विषय रे। जदि आमे कहिबा फ्रेंड्स आपण मानंकु तो आपणक पई भगवान श्री गणेश माता लक्ष्मी आशीर्वाद रु ए 15 बहुत ही भल दिन सब्यस्त हेबो। जेउं कारण पई आपणकर सबु दुख कष्ट खत्म हेबो। परिवाररे धन दौलत एवं सुख संपृति बढ़ी जीव। जीवन साथीक सह प्रेम संबंध आहुरी अधिक मजबूत हेब। आपण समस्तक ए समय बहुत ही शुभ समय चालू रोचे। आपण समस्तक नुआ चाकरी मिलबार जोग बनुची। अचानक धनरे वृद्धि हेब। आर्थिक पक्ष काफी मजबूत होबार ए दिन में आपण देखा देउची। धन संबंधित मामलें आपणको बहुत अधिक ए दिन में लाभ मध्य मिलिबो। परिस्थिति रे किछि बड़ सुधार मध्य आपणको देखिबाकु मिलि पारे। पारिवारिक मित्रंक सहित समय सुखरे ए दिनक आपण व्यतीत करिबे। आयर नुआ स्रोत बढ़िबो। स्थायी संपत्तिर बड़ सौदा ए दिन रे करि पारंति। आपणको भविष्यतरे बड़ लाभ मिलिबार संकेत मध्य बनुछि। आपण मानसिक रूप रे ए दिन रे खुशी मध्य अनुभव करिबे। बैंकिंग क्षेत्र रे जड़ित लोकंकु कोनोसी भल खबर मिली पारे। आपणको जीवन रे आगको आसुथुबा समस्त प्रकार रे दुखर एबे अंत हेबाकु जाउछि। परिवर्तन प्रकृतिक नियम अटे। समय समय रे आपणको जीवन रे हेबाकु जाउथुबा बड़ परिवर्तन आपणको पई बहुत ही आनंददायक रहिबो। आपणको नुआ खुशी खबर मिलिबार एबे संभावना मध्य बनु अछि। स्वास्थ्य उपरे आपणको विशेष ध्यान रखिबार भी आवश्यकता रहिछि। एहा सहित वाहन मध्य आपण बहुत ही सावधान पूर्वक चलांतु। आपणकर अचानक एबे किस्मत ए दिन रे चमकिबाकु जाउछि। आपण आपणको जीवन रे आगको आसुथुबा सबु प्रकारर दुख को अंत करिबे। अचानक आपणको भारी रकमर धन लाभ हेबार स्थिति मध्य बनु अछि। ता सहित जदि कहिबा तो प्रेम जीवन रे पड़ीथिबा जातकंक पई ए दिन बहुत ही अनुकूल भरा रहिबो। ता सहित कार्यर अधिकता कारणरु प्रेम जीवन रे कमी तो निहाती रहिबो।
କିନ୍ତୁ ଆପଣଙ୍କର ଏବଂ ପ୍ରେମୀଙ୍କ ଭିତରେ ତାଳମେଳ ରହିଥିବା କାରଣରୁ ଆପଣ ଦୁଇଜଣ ଏ କମିକୁ ତର୍କ ବିତର୍କର ସହିତ କରି ନିଜ ସମ୍ପର୍କକୁ ଆହୁରି ଅଧିକ ମଜବୁତ ପ୍ରଦାନ କରିବେ। ତା ସହିତ ଏ ଦିନ ବିବାହ ଜଡ଼ିତ ଚର୍ଚ୍ଚା ଆପଣଙ୍କର ହୋଇପାରେ। ଏ ସମୟ ଆପଣଙ୍କ ପାଇଁ ବହୁତ ହି ଶୁଭମୟ ସାବ୍ୟସ୍ତ ହେବ। ପରିବାର ଏବଂ ସମ୍ପର୍କରେ ସାମାଜିକ ସମ୍ବନ୍ଧ ଆହୁରି ଅଧିକ ଆପଣଙ୍କର ମଜବୁତ ହେବ। ଆପଣଙ୍କ ଶରୀରରେ ବି ସୁଧାର ଦେଖିବାକୁ ମିଳିବ। ହଜିଯାଇଥିବା ସଚ୍ଚା ପ୍ୟାର ଏ ଦିନରେ ଆପଣଙ୍କୁ ମିଳିପାରେ। ଆପଣଙ୍କର ଅଟକିଥିବା ସବୁ କାର୍ଯ୍ୟ ବହୁତ ହି ତେଜ ଗତିରେ ଏ ଦିନରେ ପୂରା ହେବାକୁ ଲାଗିବ। ତା ସହିତ ଏ ସମୟରେ ଆପଣଙ୍କୁ ନିଜର କେବଳ କ୍ରୋଧ ଉପରେ ନିୟନ୍ତ୍ରଣ ରଖିବାର ଅତି ଆବଶ୍ୟକତା ରହିଛି, ଅନ୍ୟଥା ବନିଥିବା କାମ ଆପଣଙ୍କର ବିଗିଡ଼ି ଯାଇପାରେ। ତା ସହିତ ଆପଣଙ୍କ ଜୀବନରେ ଏବେ ଆପଣଙ୍କୁ ଅନେକ ପ୍ରକାରର ବଡ଼ ବଡ଼ ପରିବର୍ତ୍ତନ ଏସବୁ ଦିନରେ ଦେଖିବା ପାଇଁ ମିଳିବ। ଆପଣଙ୍କୁ ଆପଣଙ୍କର ଦୈନିକ ଜୀବନରେ ନୂଆ ଖୁସି ଖବର ମିଳିବାର ଯୋଗ ମଧ୍ୟ ବନୁଛି। ଆପଣ ଦିନକୁ ଦୁଇ ଗୁଣ ରାତିକୁ ଚାରି ଗୁଣ କରି ଖୁସି ହାସଲ କରିବେ ଏବଂ ଆଗକୁ ବଢ଼ିବେ। ଆପଣଙ୍କ ଜୀବନରେ ଆଗକୁ ଆସୁଥିବା ସବୁ ପ୍ରକାରର ଦୁଃଖର ଏବେ ଅନ୍ତ ହେବ। ପାରିବାରିକ ବିବାଦ ଏବଂ ଲଢ଼େଇ ଝଗଡ଼ା ଠାରୁ ଆପଣଙ୍କୁ ମୁକ୍ତି ମିଳିଯିବ। କୌଣସି କାର୍ଯ୍ୟରେ କରାଯାଇଥିବା ପ୍ରୟାସ ଆପଣଙ୍କ ପାଇଁ ଲାଇଫ୍ ଚେଞ୍ଜିଂ ଏ ଦିନରେ ସାବ୍ୟସ୍ତ ମଧ୍ୟ ହେବ। କାରବାର ଆପଣଙ୍କର ତେଜରେ ଉନ୍ନତି କରିବ। ଚାରିଆଡ଼ୁ ଆପଣଙ୍କୁ ଖୁସି ହିଁ ଖୁସି ଏସବୁ ଦିନରେ ପ୍ରାପ୍ତ ହେବ। ଏ ଦିନର ସମୟ ଆପଣଙ୍କ ପାଇଁ ବହୁତ ହି ଲାଭକାରୀ ସାବ୍ୟସ୍ତ ହେବ। ଶିକ୍ଷା, ଚାକିରି ଏବଂ ବ୍ୟାପାର କ୍ଷେତ୍ରରେ ଆପଣ ନୂଆ କୀର୍ତ୍ତିମାନ ମଧ୍ୟ ସ୍ଥାପନ କରିବାରେ ସଫଳତା ପ୍ରାପ୍ତ କରିବେ। ଚାକିରି ତଲାସୀରେ ଯଦି ଅଛନ୍ତି ତ ଚାକିରି ମିଳିପାରେ। ଫ୍ରେଣ୍ଡସ୍ମାନେ ସହଯୋଗୀ ଆପଣଙ୍କ ପାଇଁ ବନିଯିବେ। ବିଜନେସ୍ ଏବଂ ଅଫିସ୍ କ୍ଷେତ୍ରରେ ଆପଣଙ୍କୁ ବହୁତ ସାରା ଲାଭ ପ୍ରାପ୍ତି ହେବ। ସମାଜରେ ଆପଣଙ୍କର ମାନ ସମ୍ମାନରେ କାଫି ବୃଦ୍ଧି ନଜର ଆସିବ। କାର୍ଯ୍ୟକ୍ଷେତ୍ରରେ ଜୋର ସହିତ କାର୍ଯ୍ୟ କରିବାରେ ଆପଣଙ୍କୁ ବଡ଼ ମୌକା ମିଳିବ। ଆୟରେ ବୃଦ୍ଧି ହେବ। ଆପଣଙ୍କର ସବୁ ଇଚ୍ଛା ଆକାଂକ୍ଷା ଦିନରେ ପୂରଣ ମଧ୍ୟ ହେବ। ଆପଣଙ୍କର ସବୁ କାର୍ଯ୍ୟରେ ସଫଳତାର ନୂଆ ଇଚ୍ଛା ଆକାଂକ୍ଷା ଦେଖିବାକୁ ମିଳିବ। କୌଣସି ମାଙ୍ଗଳିକ କାର୍ଯ୍ୟରେ ଏ ଦିନ ଆପଣ ସାମିଲ ହୋଇପାରନ୍ତି। ସାମାଜିକ କାର୍ଯ୍ୟରେ ଆପଣଙ୍କର ମନ ମଧ୍ୟ ଏ ଦିନରେ ଲାଗିବ। ଆର୍ଥିକ କ୍ଷେତ୍ରରେ ଲାଭ ହାସଲ କରିବେ। ନିଜ କାର୍ଯ୍ୟକୁ ଆଗକୁ ବଢ଼େଇ ଆପଣ ସମାଜରେ ଏ ଦିନରେ ନିଜର ନୂଆ ପରିଚୟକୁ ମଧ୍ୟ ସୃଷ୍ଟି କରିବାରେ ସଫଳ ହେବେ। ବ୍ୟବସାୟରେ ଆପଣଙ୍କୁ ଅଧିକ ଧନଲାଭ ହେବ। ଆପଣଙ୍କର ଅଟକିଥିବା ପଇସା ଏ ଦିନରେ ଆପଣଙ୍କୁ ମିଳିପାରେ। ଆପଣଙ୍କ ଇନକମ୍ରେ ମଧ୍ୟ ବୃଦ୍ଧି ହେବ। ସନ୍ତାନଙ୍କୁ ସରକାରୀ ଚାକିରି ମିଳିବାର ସ୍ୱପ୍ନ ଏ ଦିନରେ ପୂରା ମଧ୍ୟ ହୋଇପାରେ। ଆପଣଙ୍କୁ ସଚ୍ଚା ପ୍ୟାର ପ୍ରାପ୍ତି ହେବ। ଆପଣଙ୍କ ଆମଦାନୀରେ ନିଶ୍ଚିନ୍ତ ରୂପରେ ଲାଭ ହେବାର ଏ ଦିନ ସଙ୍କେତ ମଧ୍ୟ ମିଳୁଛି। ଆପଣଙ୍କ ଶରୀର ଏବଂ ବ୍ୟାପାରରେ ଉତ୍ତାର ପତର ମଧ୍ୟ ଦେଖିବାକୁ ମିଳିବ। କୌଣସି ପୁରୁଣା କଥାର ଚିନ୍ତା କରିପାରନ୍ତି। ପ୍ରେମର ନୂଆ ପ୍ରସ୍ତାବ ଏ ଦିନରେ ଆପଣଙ୍କୁ ଅଚାନକ ମିଳିପାରେ। ଆପଣଙ୍କୁ ଆପଣଙ୍କର ପରିଶ୍ରମର ଏବେ ପୂରା ଲାଭ ମିଳିବାକୁ ଯାଉଛି। ଧାର୍ମିକ କାର୍ଯ୍ୟରେ ଆପଣଙ୍କର ଅଧିକ ମନ ଲାଗିବ। ବିବାହିତ ଜୀବନରେ ଖୁସି ଭରି ରହିବ। ସନ୍ତାନ ପକ୍ଷଙ୍କର ସବୁ ଦୁଃଖ କଷ୍ଟ ଦୂର ହେବ ଏବଂ ଏ ଦିନରେ ଆପଣଙ୍କୁ ସନ୍ତାନ ପ୍ରାପ୍ତିର ଯୋଗ ମଧ୍ୟ ବନୁଛି। ସନ୍ତାନ ପ୍ରାପ୍ତିର ସୁଖ ଏ ଦିନରେ ଆପଣଙ୍କୁ ମିଳି ମଧ୍ୟ ପାରେ। ସମ୍ପୂର୍ଣ୍ଣ ଭାବରେ ଯଦି କହିବା ଆପଣ ଆପଣଙ୍କ ଜୀବନକୁ ବହୁତ ଭଲ ରୂପରେ ଏ ଦିନ ବ୍ୟତୀତ କରିବେ। ଏ ସମୟରେ ଆପଣଙ୍କ ପାଇଁ ବହୁତ ହି ଶୁଭବର ରହିବ। ଚାକିରି ଏବଂ ବ୍ୟାପାରରେ ଆପଣଙ୍କୁ ଛପରଫାଡ଼ କରି ଧନଲାଭ ହେବ, ଯେଉଁ କାରଣ ପାଇଁ ଆପଣଙ୍କ ଆର୍ଥିକ ସ୍ଥିତି କାଫି ମଜବୁତ ହେବ। ପରିବାର ଏବଂ ଫ୍ରେଣ୍ଡସ୍ଙ୍କ ସହ ସମୟ ଏ ଦିନରେ ଆପଣ ବ୍ୟତୀତ କରିବେ। ତେଜଗତିରେ ପ୍ରଗତି କରି ସମାଜରେ ନିଜର ନୂଆ ପରିଚୟ ସୃଷ୍ଟି କରିବାରେ ସଫଳ ହେବେ। ଆପଣଙ୍କର ସବୁ ବିଗିଡ଼ି ଯାଇଥିବା କାର୍ଯ୍ୟ ଏ ସମୟରେ ବନି ମଧ୍ୟ ଯିବ। ସେଥିପାଇଁ କୌଣସି କାର୍ଯ୍ୟକୁ ବିନା ଡରିକି ଆପଣ ଆରମ୍ଭ କରନ୍ତୁ ନାହିଁ। ଆପଣଙ୍କୁ ଅବଶ୍ୟ ହିଁ ଲାଭପ୍ରାପ୍ତି ହେବ। ତା ସହିତ ଉପାୟ ସ୍ୱରୂପ ରାଶିର ସ୍ୱାମୀ ସୂର୍ଯ୍ୟଦେବଙ୍କୁ ତମ୍ବାର ଢାଳରେ ଜଳାର୍ଘ୍ୟ ଅର୍ପଣ କରନ୍ତୁ। ଏହା ସହିତ ଘରୁ ବାହାରକୁ ଗଲାବେଳେ ମଥାର ତିଳକ ଧାରଣ କରନ୍ତୁ। ସବୁ ନକାରାତ୍ମକ ଶକ୍ତିର ବିନାଶ ହୋଇଯିବ। ଶୁଭଫଳ ନିହାତି ଭାବରେ ପ୍ରାପ୍ତ ହେବ। ଭିଡ଼ିଓ କେମିତି ଲାଗିଲା କମେଣ୍ଟ କରି ଜଣାନ୍ତୁ। ଚ୍ୟାନେଲରେ ନୂଆ ଆସିଥିଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଧନ୍ୟବାଦ।